πήρε, δηλαδή λίγο πήρε. Τώρα, η Νάη τα μεγάλο, να κομποβού, να ουσαμποβού, να κομποβού, το τι είναι. Τι είναι. Να μην με, ούτε να τέλα ρε, χαμηλό, να βέτε με το. Ε, ούτε να τέλα ρε, να να ρε, να καίτε, να τόνε, να γίνε, ναι. Έτσι, να ρε από φανέ. Να ρε από φανέ, ναι, θα γέρω. Έτσι, μα, σήκα. Τι ούτε να γίνα, ούτε πιο ξένε, πιο ούτε με γι'α. เนาะชอบรู้ว่าไม่ย่าတော့အဲ့ဒီမှာစိတ်ထဲမှာတလုံးလုံးဆင်းရဲတယ်ဒေါမနတာကြီးဖြစ်လာတာပေါ့เนาะဒေါမနတာကြီးဖြစ်လာတာဒါကြီးကိုမကြည့်ခြင်းဒီလိုနာတာကြီးနဲ့မနေခြင်းမနေခြင်းပြင်မဲ့ဒါကြီးကကိုယ်စိတ်မှာဖြစ်နေတာဖြစ်နေတဲ့အခါကျအဲ့ဒီဒေါမနတာနောက်တသက်ရရလို့ရှင်အဲ့ဒါကတဏှာလောဘအဲ့ဒါမိစ္ဆာ အဲ့ဒီတရားနှစ်ပါးကကိုယ်နှိမ့်ဆက်အဲ့အာဟုဇောနှိမ့်ဆက်နေတော့စိတ်မချမ်းတာစိတ်မချမ်းတာစိတ်ဆင်းရဲအဲ့ဒီဆင်းရဲတဲ့စိတ်နဲ့အဲ့ဒီချိန်ဒေသွားရင်ဆင်းရဲတဲ့ပုံပဲသွားရတယ်ဒါကြောင့်မို့တရားလုပ်တယ်ဆိုတာအဲ့ဒီအာဟုဇောတရားလေးစိတ်မှာဖယ်ရှားမဲ့ပုံလို့ပေါ့နော်အဲ့ဒီဟာကိုဦးဇင်းတို့ကအခုကျမ်းမာရေးကောင်းလုံးမှာခုပြောသလိုအာနာပါနနဲ့အဲအထိုင်ပြီးတဲ့ เวลาจะอยู่บ่สิทธิ์กูชุบพี่แล้วเบเรกูเปล่าตัวเรียกก็มาทั้งนี้เนี่ยเบเรอะไรอยู่นี่เนี่ยจูดาพี่แล้วมาอุเจนเราอ่ะปลุกเราถ่ายไปปู่ปู่เนี่ยเอกานาลีเนี่ยเราบลูเวทนาลาตาเอเอซีซีเวเย็นสายพี่แล้วไอ้นี่เราบดุเกบาอุญญาบาแล้วบดุมาต้องเนี่ยเนี่ยรู้แล้วเจ้าหมู่อมตะปุฏิกะเบเนี่ยเมษัพพยาตาแล้วไม่เกณฑ์ไหนไม่ยาแล้วไม่เกณฑ์ไหนไม่ยาแล้วไม่เกณฑ์ไหนเนี่ยพี่ ไอ้เบียดูได้ดูได้ค่ะตะนี้ยောက်จ๋าไอ้เบียไอ้ทุกข์ไข่ยောက်ได้เฉยจังมาถ้าเราตะบี้รู้เกบออูชูออูรู้เปล่าเนี่ยไปอสากูกูกูแก้ติ้นได้ป่ะแล้วกูกูกูจุญนี่ตะเป้กูกูกูอาตุยะอาท้ายอ่ะอะห่ามีเพียงเอาเมษัพพยาลงท่าจ้ามาคอมปิสสาวิปริตานี้เนาะอูโหท่าดีเตียญาณซ้อมบ่ยောက်ได้เฉยจังมา เราลุบออกมาหยอดตรงอ่ะไม่ลุกขึ้นอ่ะป้าไล่ตาเนาะอาจารย์มาอีกกองตรงอ่ะดูเสียยี้ดิหนูไม่เอาไปไหนเนี่ยดูเสียยี้ขอได้เฉยมาเสียเราพยายามนี่ดาที่คิดกับอีมันกองหลุดดิพอล่ะอย่างน้องอ่ะดีโลเบเตียปุเตียไม่เปลืองเลยยูยูซันลาหลอกมาไปไหนเนี่ยเสียเราดิไม่ชิวตะชุดตะนี่เสียเราพยายามนี่เหมือนซื้อ တော့ဖယ်ပြီးတော့တရားဆရာကြမယ်ဆရာဆရာကြမယ်ဆိုတော့ဇာန်လန်းလေးကိုပြနိုင်တဲ့ဆရာမြန်းတွေ့ရင်တို့လည်းပြောသားမှာကွယ်အထုတ်ရှင်လို့အခုလိုကဒီလိုဆရာတော်ဘုရားကြီးတွေကျတော့မလန်းပူလန်းတော့အမခံပြီးရေးရေးပေးတာဟုတ်ဒါဥစဉ်တို့တို့ရကဒီလိုအခုတဲ့ဆရာတော်ဘုရားကိုအောင်းလန်းဆရာတော်ဘုရားလို့ဒီလိုတရားတွေပြန်ပွင့်တဲ့အချိန်ပြန်ပြီးတော့တွေ့လိုက်ရတာဥစဉ်တို့တို့လည်းအိပဒံကောင်း ไอ้กาก้องเนี่ยเฉยมาแต่เจ้าหมู่ตาตนาสุดาเดี๋ยวอุ้ยก้องขาก้องจุงเนี่ยเจ็งตะทาแล้วนี่มียายอาทุไลลูกจริงตะตาตราลูกลุกออกมาเอ้าหูยาออกเนาะยาออกเนาะยาออกมาเลยเตยเอาไว้ดีกว่ามันไม่ชินเลยเออเมฆายามมานี่เตยเอาไว้ยังงาเลยอ่ะเอ้เสยก็ยังไม่ชินเอ้ยบ่คู่สุดเลยขึ้นมาเตยเอาไว้ดีนะคู่สุดเลยขึ้น အဲ့လာကတော့ဒါကတော့နားတဲ့ပုစုပေါ့နော်နားတဲ့ပုစုကလည်းလိုလာပဲသူကအဲ့ဒီလိုတရားကိုနာပါများလာမှအတိညာဉ်နဲ့ဘုသူကြတယ်ရတယ်ဒါပေမဲ့အကျင့်ကဘူးအရေးကြီးတာပေါ့အကျင့်ကျတော့ဟိုအခုပြောသလိုလေဒါကြီးလေးပါတကယ်ဖောက်ပြန်လာလို့နှိမ့်ဆက်လာတဲ့အခါကျတော့နာထားတဲ့တရားကမရဘူးဦးဇင်းတကယ်ချင်းဆရာတော်တော်ကအခုတော့အားထုတ်ဖြစ်သွား ยินว่าอาบุธุเพิ่นเอ้อล่ะเนี่ยตู้อุเซียนอ่ะเสียรพยาธิเนี่ยจิตสินนี่ไปดาตัวก็เลยปาลมีเฉยบันดันတော့ဘယ်လိုမှမကြည့်ညင်ဘူးနောက်တော့သူဆေးရုံမှာရောက်ပြီးတေးဘလိုဖြစ်တေးဘလိုဖြစ်တော့အဲ့ဒါနဲ့ပြန်ပြီးတော့ဆေးရုံမှာပြန်ဆင်းလာတော့ရှင်ပြဘယ်နဲ့တော့ဟာလေကိုတော်ကြီးတကယ်လက်တွေ့ကျတော့ဘယ်တရားမှမရှိနိုင်ဘူးလေအဲ့ဒါက
ဘယ်တရားမှမရှိနိုင်တော့ဘူးလေတရားလည်းဘယ်ရောက်သွားမှမသိဘူးလေအရှင်မြတ်လောက်ပါလောက်ပါထားပဲနဲ့ဝိုးလို့တပည့်တော်အကြိမ်ကြိမ်တိုက်တွန်းရတဲ့အရှင်မြတ်အာထုပ်ပါအာထုပ်ပါဆိုတော့တပည့်တော်ဒီလောက်တိုက်တွန်းတာအရှင်မြတ်ဘုလိုအကြောင်းပြဒီလိုအကြောင်းပြနဲ့အဲ့ဒါအခုလက်တွေ့တိလာပဲမို့လားလို့ဆိုတော့အေးတဲ့ဟိုတော့ကတော့တပည့်တော်လည်းဖက်ကုဏတရားတွေတော်တော်နာထားပါလေတဲ့ဖက်ကုဏယံဘုဘဆရာတော်ကြားကြီးဟောထားတယ်လေဘုဒီကတန်းဒီမှာဒီဝိရဏတွေတို့သိစက်တာတွေအဲ့တော့ဒါတော့နာထားပါလေကိုရောရတယ်နာကတာတကယ်တော့ရလာလားတကယ်ဝိရဏတက်တာတော့နာတော့နာထားတယ်ကိုရိုင်းသိချာပိုင်ပိုင်နိုင်နိုင်လုံးပထားသေးတဲ့အခါကျတော့ဝေဒနာကတိတ်ဆက်သွားတာလေငါနာတယ်ငါကြိုက်တယ်ပဲဖြစ်တာဆိုတော့နောက်တော့လာပြီးဦးဇင်းမဲဘုရားလာပြီးအဲ့ဆရာတော့အာထုတ်သွားတယ်ခါတဲ့သူပထမဆုံးတဏှာရတဲ့နေ့ကဝမ်းသာလို့အာကြီးလို့မျက်ရည်တွေတော့ကြာတပည့်တော်လည်းတရားဖိုင်တာတစ်ခါမှတဏှာရမယ်မထင်ဘူးနောက်ဆုံးတော့အဲ့ဒါဆယ်ရက်တွင်းမှာ9နိုင်ရည်ပြည်သူထိုင်သွားတယ်လေအဲ့လိုမျိုးတွေဖြစ်သွားတာအခုလည်းဘွားတို့ဒီလိုတရားတွေပေါ်ထွန်းတဲ့အချိန်မှာဟိုတရားတွေလည်းနားရမယ်နော်ဒါနားတယ်ဆိုတော့ကုသိုလ်ရတာဟုတ်နော်ဟိုအဋ္ဌဉာဏ်လေးတိုးတယ်ဘုသူတာလေးတိုးတယ်ဒါပေမဲ့တကယ်ဒီဓာတိလေးပါနှိမ့်ဆက်တဲ့အခါမှာကိုယ့်ရဲ့စိတ်ကိုငြိမ်းအေးအောင်ထားနိုင်ဖို့ညစွာဘုရားတရားမို့ကိုယ်သာနာပဲစီစိတ်မနာပဲစီစိတ်မနာပါစီနဲ့လို့နခုလာပိတာတရားကြီးကိုဟောတယ်ရှင်ဗျာတပည့်တော်အသက်ကြီးပြီဗျာတပည့်တော်ကိုတိုးတိုးကျင်းကျင်းနဲ့ကြည်နိုင်တဲ့တရားလေးသိတော်မူပါလို့တခါကြီးကလျှောက်အဲ့ဒီတခါကြီးကလည်းမြတ်စွာဘုရားရဲ့ဟိုဘောပေါင်း900ပြည့်အပြည့်ပြည့်ဖြစ်ခဲ့တာနကုလပိတာနကုလမာတာတို့ကမြတ်စွာဘုရားကိုစတွေ့ကြတဲ့သားဆိုပြီးအရင်ချစ်တာအဲ့တော့နောက်ဆုံးရှင်ဗျာအသက်တည်နေကြည်ပြီပြန်ဖြစ်ဖို့လည်းမလွယ်ဘူးဗျာအဲ့တော့ရှင်ဗျာတပည့်တော်ကိုတိုးတိုးကျင်းကျင်းကောင်းဆုံးတရားကိုပြီးခဲ့ပါတရားကြီးကိုသာနာပဲစီစိတ်မနာပါစေနဲ့ဓာတ်ကြီးလေးပါပေါ့ပြင်ခန္ဓာကြီးရတော့နာတာပေါ့ဝိဒနာလေးနှိမ့်ချေနာမှာပေါ့ဟုတ်တယ်ခင်ဗျာဒါပေမဲ့အဲ့ဒီအချိန်မှာအရိယာသူတော်ကောင်းတွေကယုံကြည်ဘလောက်ပဲပေါ့ပြန်လို့နေစိတ်မစင်ရဘူးပုထုဇဉ်ကယုံပေါ့ပြန်ရင်စိတ်မတိုင်းစင်ရအဲ့ဒီဟာကိုဦးဇင်းတို့ကအခုဓာတ်ကြီးလေးပါကိုအကျင့်ကြီးခွာတော့လို့အဲ့လိုပါတော့လောက်ထားတဲ့ပုဂ္ဂိုလ်ကဓာတ်ကြီးလေးပါပေါက်ပြန်နှိမ့်ဆက်ပြီးမဲ့အော်ဟိကိုယူပြီးမတရားတော့ဘုရားဘုရားဆောဘုရားမာသနိပဌာနာတုတ်ပါငါပေးတဲ့ဒီကျင့်စဉ်တရားကိုမင်းတို့ကျင့်မယ်ဆိုရင်စူရိဘူးလေးဘူဆွေးဘူးလေးဝေါ်ကျွေးဘူးလေးအကုန်ကျင့်လိုက်မယ်ဆိုပြီးတော့ဘုရားမိန့်ချထားတာနော်ဘုရားဟောအဲ့ရောက်ယူဥစဉ်ဒီမှာရောက်တော့ဒီတရားကိုပေးမယ်နော်Sunday လို့ပါလို့အားလည်းရပါတော့နော်ဒါဆိုလာနေနေမှာပြန်တော့ပြန်နေမှာဒီရပါလေဘယ်လဲကင်းဒီလိုလားနေကင်းတော့မှာစားတော့ပြီးတဲ့အချိန်တော့မှာတရားဥပဒေမှတ်တမ်းလို့လေဒီစရာရံလို့ပြီးနိုင်လူကြီးတွေရောလူကြီးတွေလည်းသိတော့တယ်ဥပဒေမှတ်တမ်းလေးပေါ့အဲ့လိုရှိပါတယ်နော်
Yeah.